ສຳບາຍດີພີ່ນ້ອງ ສະຫວັດດີເປັນພາສາໄທ ໜຸ່ມລາວບ່າວໂບເດີ ມື້ນີ້ຕອນນີ້ບອກເລີຍວ່າເປັນໜຸ່ມລາວທີ່ອວຍປະເທດໄທ ມາພ້ອມກັບບ່າວແຈັບ ສະຫວັດດີ ບ່າວແຈັບ ສະຫວັດດີຄັບຜົມ ສະບາຍດີພໍ່ແມ່ພີ່ນ້ອງເດີ ສາຍອວຍພີ່ນ້ອງ ສາຍອວຍ ຢູ່ຂະໜານນ້ຳໃຫ້ພີ່ນ້ອງເອີຍ ສາຍອວຍມາແລ້ວພີ່ນ້ອງເອີຍນະ ຕອນນີ້ບອກເລີຍວ່າມີປະເດັນເນາະ ມີໜຸ່ມລາວຄົນໜຶ່ງທີ່ເພິ່ນອອກມາກັດມາແຊະນະ ຄັບຜົມ ເພິ່ນວິຈານລັດຖະບານລາວນະ ຄັບ ແຕ່ເພິ່ນກໍຍັງມາແຊະອິນຟລູເອນເຊີທີ່ເຮັດງານຢູ່ໃນປະເທດໄທເນາະ ຄັບຜົມ ຄືຢາກຈະບອກກັນເລີຍວ່າເພິ່ນບອກວ່າ ບ່າວແຈັບນະ ຄັບ ວ່າພວກເຈົ້ານີ້ ບ່າວແຈັບ ຫຼືພວກຂ້ອຍນີ້ນະ ເປັນຄົນທີ່ຂີ້ຂາດຕາຂາວ ບໍ່ກ້າວິພາກວິຈານລັດຖະບານວ່າຊັ້ນ ໂອ້ຍ ເອົານະ ຂ້ອຍຊິບອກກັນວ່າການວິພາກວິຈານມັນກໍຄືວ່າການວິພາກວິຈານພໍ່ກັບແມ່ຂອງຕົວເອງ ຄັບ ຊຶ່ງນະ ຂໍບອກກັນນີ້ກໍແລ້ວກັນເນາະ ບໍ່ໄດ້ຕຳໜິນ້ອງກໍແລ້ວກັນເນາະ ບອກວ່າພໍ່ກັບແມ່ເຮົາເນາະ ຄັບ ບ່າວແຈັບເນາະ ເພິ່ນກໍອາດຜ່ານສົງຄາມ ແນ່ນອນຄັບ ນະ ໂອ້ ແນ່ນອນ ຜ່ານສົງຄາມແລ້ວເພິ່ນກໍຜ່ານຄວາມເຈັບປວດມາຫຼາຍ ຄັບ ເພິ່ນບອກວ່າເພິ່ນບໍ່ຕ້ອງການອີ່ຫຍັງລະ ຊຸມື້ນີ້ເພິ່ນຕ້ອງການແຄ່ຄວາມສະຫງົບ ຄັບ ແມ່ນຄັບ ສ່ຳນີ້ກະຊິບໍ່ພໍບໍ່ນະ ກະແນ່ນອນນະ ຄວາມຄິດຂອງແຕ່ລະຄົນເຮົາບໍ່ສາມາດທີ່ຈະຫ້າມກັນໄດ້ ແມ່ນຄັບ ໂອ້ ແມ່ນຄັບ ແຕ່ການວິພາກວິຈານກັບການແຊະ ຫຼືວ່າການດ້ອຍຄ່າ ຄັບ ນະ ກໍຢາກໃຫ້ແຍກແຍະຕົງນີ້ສາກ່ອນເນາະ ຄັບ ນະ ເຮົາກໍບໍ່ໄດ້ບອກວ່າເພິ່ນຖືກຫຼືເພິ່ນຜິດນະ ແມ່ນຄັບ ຊຸມື້ນີ້ເຫັນເພິ່ນເວົ້ານີ້ ຕົກລົງວ່າບ່າວແຈັບເພິ່ນມາຫາພວກ ຫຼືເພິ່ນມາສ້າງສັດຕູ ໃນມຸມຂອງບ່າວແຈັບເນາະ ຄືຂໍຍ້ອນກັບໄປກ່ອນນະ ໃນເລື່ອງຂອງການວິພາກວິຈານຕ່າງໆ ແລ້ວກໍລະບອບການປົກຄອງມັນຊິມີຄວາມແຕກຕ່າງເນາະ ໂດຍທີ່ເພິ່ນອາດຈະມອງ ແລະເພິ່ນຈະປຽບທຽບນະ ເພາະວ່າເພິ່ນຢູ່ໃນປະເທດທີ່ປະຊາທິປະໄຕ ກັບຢູ່ໃນປະເທດທີ່ຫຼາຍປະເທດເອີ້ນວ່າ ບ່າວແຈັບເອີ້ນວ່າສັງຄົມນິຍົມເນາະ ແຕ່ວ່າປະເທດຊິຮຽກເຮົາວ່າຄອມມິວນິດເນາະນະ ແຕ່ໃນລະບອບການປົກຄອງທີ່ແຕກຕ່າງ ບ່າວໂບ ແນ່ນອນແຫຼະ ການວິພາກວິຈານມັນມີຂໍ້ກົດໝາຍຂອງແຕ່ລະປະເທດ ມັນບໍ່ຄືກັນເນາະທຸກຄົນເນາະ ເພາະສະນັ້ນ ໃນສິ່ງທີ່ເພິ່ນວິພາກວິຈານ ບ່າວແຈັບບໍ່ຄິດວ່າບ່າວແຈັບຈະໄປກ້າວລ່ວງອີ່ຫຍັງມາກມາຍນະ ແຕ່ວ່າຖ້າເພິ່ນບອກວ່າພວກເຮົາຂີ້ຂາດຕາຂາວ ບໍ່ກ້າວິພາກວິຈານລັດຖະບານ ຕົງນັ້ນບ່າວແຈັບຈະຕ້ອງອອກມາຄັດຄ້ານ ອອກມາເວົ້າໃນມຸມຂອງບ່າວແຈັບເນາະນະ ບໍ່ຢ່າລືມວ່າພໍ່ແມ່ຂອງບ່າວແຈັບເນາະ ຄືຢູ່ທີ່ບ້ານປູ່ຍ່າຕາຍາຍນີ້ ຜ່ານສົງຄາມ ຢ່າງບ່າວໂບມາບອກວ່າແຫຼະວ່າຜ່ານສົງຄາມມາເຍອະແຍະມາກມາຍ ແລ້ວກໍເຈັບປວດຂົມຂື່ນໃຈຈົນທຸກວັນນີ້ນະ ລະເບີດທີ່ຕົກຄ້າງຢູ່ໃນລາວນີ້ຍັງອີກຫຼາຍຕັນທີ່ຍັງບໍ່ໄດ້ເກັບກູ້ນະ ມັນເປັນບາດແຜແຫ່ງສົງຄາມ ແຫ່ງຄວາມເຈັບປວດ ເພາະສະນັ້ນຄວາມເພິ່ງພໍໃຈຂອງພໍ່ແມ່ຂອງປູ່ຍ່າຕາຍາຍ ບໍ່ຄືເຮົາເດ້ ມັນຊິແຕກຕ່າງ ເພິ່ນກໍພູມໃຈໃນຈຸດນັ້ນ ຈຸດທີ່ເພິ່ນຢູ່ເນາະ ເພິ່ນບໍ່ໄດ້ຄິດຢາກຈະໄປຕ່າງປະເທດ ບໍ່ໄດ້ຄິດຈະອົບພະຍົບຍົບຍ້າຍໄປໃສແລ້ວ ເພິ່ນເພິ່ງພໍໃຈຕອນນັ້ນ ຫຼັງຈາກທີ່ເຮົາບໍ່ພໍໃຈ ແຕ່ເຮົາກັບມາວິພາກວິຈານແບບເວົ້າລວມ ເວົ້າໂດຍອົງລວມ ຕົງນີ້ແຫຼະ ມັນ ວິພາກວິຈານເວົ້າລວມແບບບໍ່ຮັກສານ້ຳໃຈພໍ່ແມ່ບັນພະບຸລຸດຕົວເອງ ແມ່ນຄັບ ໂອ້ ເຮັດໃຫ້ມັນມີຜົນກະທົບ ແລະ ບັດນີ້ມັນກໍມີການຕອບໂຕ້ຂອງອິນຟູບາງຄົນທີ່ເຂົາກໍບໍ່ເຫັນນຳ ແນ່ນອນແຫຼະ ຄົນເຮົາຍ່ອມຄິດຕ່າງໄດ້ເນາະນະ ສົມມຸດວ່າເພິ່ນມັກໃນສິ່ງທີ່ເພິ່ນວິພາກວິຈານ ເພິ່ນຕ້ອງການວິພາກວິຈານລັດຖະບານ ແນ່ນອນແຫຼະ ຄຳພູດຂອງຕົວເອງກໍຕ້ອງຮັບຜິດຊອບນະ ອັນນັ້ນບໍ່ຈະບໍ່ວ່າ ແມ່ນ ກໍຮັບຜິດຊອບໄວ້ໃຫ້ດີ ແຕ່ນີ້ຄືການທີ່ເຮົາຈະອວຍ ເອົາຕົງ ບ່າວແຈັບກັບໂບຢູ່ໃນສາຍອວຍມາໂດຍຕະຫຼອດເນາະ ອວຍມາໂດຍຕະຫຼອດ ຄືຄົນອື່ນໃສ່ໃຫ້ນະວ່າອວຍນີ້ ບ່າວແຈັບຄິດວ່າຊື່ນຊົມ ແລະກະພາກັນເຫັນໃນສິ່ງທີ່ດີກໍຍ້ອງຍໍ ວ່າຊັ້ນໄປ ແຕ່ວ່າຄົນບາງຄົນບອກວ່າອວຍ ແຕ່ວ່າຈິງໆແລ້ວເຮົາກໍຊື່ນຊົມຍ້ອງຍໍສັນເສີນປະເທດທີ່ເພິ່ນລ້ຳໜ້າ ແລະກໍມີຄວາມຈະເລີນສີວິໄລຫັ້ນນະ ແຕ່ວ່າແນ່ນອນແຫຼະ ເຮົາອວຍ ເຮົາຊື່ນຊົມ ແຕ່ເຮົາບໍ່ໄດ້ໄປດ້ອຍຄ່າຊາດກຳເນີດຂອງເຮົາເອງ ບໍ່ໄດ້ດ້ອຍຄ່າພໍ່ແມ່ເຮົາ ບໍ່ໄດ້ຕອກຢ້ຳນ້ຳໃຈໃຫ້ພໍ່ແມ່ເຮົາເຈັບປວດເສຍໃຈຫັ້ນນະ ຄືຕອນນີ້ບ່າວແຈັບຢາກຈະບອກວ່າມັນມີຜົນກະທົບເດ້ບ່າວແຈັບ ລວມທັງຕົວບ່າວແຈັບ ແລະ ລວມທັງຕົວບ່າວໂບ ແລະ ອິນຟູຄົນໄທເນາະ ຄັບ ຄົນລາວເນາະ ອິນຟູຄົນລາວ ບໍ່ກ່ຽວກັບຄົນໄທ ເພິ່ນອວຍໄທນະ ຄັບ ມັນມີຜົນກະທົບນະ ໂດຍທີ່ຄົນຝັ່ງລາວ ອິນຟູລາວ ເພິ່ນກໍຕອບໂຕ້ວ່າ ພວກເຈົ້າ ຫຼືວ່າພວກມຶງທີ່ໄປເຮັດງານຢູ່ປະເທດໄທ ໄປອວຍປະເທດໄທນະ ແລະ ມາດ້ອຍຄ່າບ້ານເກີດຂອງຕົວເອງ ໂອ້ ອັນນີ້ຮູ້ສຶກເສຍໃຈເນາະ ໃນນ້ຳໃຈຂອງຄົນລາວຂອງເຮົາ ເພາະວ່າເຮົາກໍຮັກສານ້ຳໃຈ ແມ່ນ ເພື່ອນຮ່ວມຊາດຂອງກັນ ຄັບ ຄົນລາວຂອງເຮົາເນາະ ເພິ່ນກໍມີອຸດົມການຂອງເພິ່ນນະ ແມ່ນ ບໍ່ໄດ້ບອກວ່າຄົນລາວທຸກຄົນມາເຮັດງານຢູ່ປະເທດໄທແລ້ວເພິ່ນຈະໃຈດີທຸກຄົນ ບາງຄົນກໍບໍ່ໃຈດີກໍມີເນາະ ແມ່ນຄັບ ເຮົາກໍຖືວ່າມານຳສະເໜີໃນສິ່ງດີ ເພື່ອໃຫ້ຄົນໄທມອງເຮົາໃນແງ່ດີ ຄັບ ເພາະສະນັ້ນການທີ່ເຮົານຳສະເໜີເນີ້ຍ ເຮົາອາດຈະວິຈານກໍໄດ້ ແຕ່ການວິຈານຂອງເຮົາເນີ້ຍ ມັນເປັນການວິຈານແບບດ້ອຍຄ່າບໍ່ ຄັບ ອັນນີ້ກໍຢູ່ທີ່ອາລົມໃນການນຳສະເໜີ ແນ່ນອນ ຂອງບຸກຄົນນະ ຖ້າຕົວເອງຍັງບໍ່ທັນຮູ້ສຶກວ່າຕົວເອງເຮັດອີ່ຫຍັງຢູ່ ກໍລອງຄິດເບິ່ງໃຫ້ດີ ເຊື່ອໄດ້ວ່ານ້ອງ ຫຼືວ່າຄົນທີ່ຄິດແບບນັ້ນອາດຈະບໍ່ມີຄວາມສຸກ ຫຼືບໍ່ແຈັບ ກະຄືໃນຈຸດໆນັ້ນບໍ່ຮູ້ກັນວ່ານ້ອງມີຄວາມສຸກຫຼືມີຄວາມທຸກເນາະ ຄົນໃດກໍແລ້ວແຕ່ທີ່ນຳສະເໜີໃນແງ່ມຸມທີ່ຕົວເອງໝັ້ນໃຈ ມີຄວາມເຊື່ອໝັ້ນ ທັງຄວາມຮູ້ ແລະກະທັງການເວົ້າຫັ້ນນະ ມັນກໍຂຶ້ນຢູ່ກັບຕົວນ້ອງວ່າສຸກຫຼືທຸກ ນ້ອງຈະຮັບຮູ້ສຳຜັດໂດຍຕົວເອງໄດ້ເນາະ. ແຕ່ສຳລັບຄົນລາວ ສຳລັບບ່າວແຈັບໃນນາມຜູ້ມີຜູ້ຕິດຕາມເນາະ ບ່າວແຈັບເອງກໍນຳສະເໜີໃນແງ່ມຸມຂອງບ່າວແຈັບ ແລະກໍຄິດວ່າລະມັດລະວັງ ແລະກໍສຸຂຸມຮອບຄອບໃນຄຳເວົ້າພໍສົມຄວນຫັ້ນນະ ແລະກໍຖະໜອມນ້ຳໃຈໃນຄວາມເປັນຄົນລາວພ້ອມ ແລະກໍຮັກແພງໃນຄວາມເປັນຄົນໄທພ້ອມ. ບ່າວແຈັບເອງຢາກຈະນຳສະເໜີໃນແບບນີ້ມາກກວ່າ ເພາະວ່າບ່າວແຈັບ ທີ່ສຸດແລ້ວບ່າວແຈັບບໍ່ຢາກໃຫ້ຄົນລາວຄົນໄທນີ້ຕ້ອງມາເປັນສັດຕູ ຫຼືວ່າກຽດຊັງກັນ. ເພາະສະນັ້ນການນຳສະເໜີຂອງບ່າວແຈັບກັບບ່າວໂບອາດຈະໃນແນວແນະນຳປອງດອງເນາະ ແຕ່ວ່າອັນໃດດີເຮົາກໍບອກວ່າດີນະ ອັນໃດທີ່ບໍ່ດີເຮົາກໍເວົ້າໄປຕາມຄວາມຈິງນັ້ນແຫຼະ ແຕ່ບໍ່ໄດ້ໄປເອົາໄປດ້ອຍຄ່າເຖິງກັບຢຽບຢ່ຳແບບນີ້ນະ ບ່າວໂບ. ອັນນີ້ມຸມຂອງບ່າວແຈັບເນາະ. ຄືຄຳຖາມເພິ່ນບອກວ່າຈັ່ງຊີ້ ແຮງງານລາວທີ່ເຮັດງານໃນປະເທດໄທນະ ເປັນຄົນຂີ້ຂະຫຼາດ ບໍ່ກ້າວິພາກ ບໍ່ກ້າວິຈານ ດຽວນະ ບໍ່ກ້າຕອບໂຕ້. ສຳລັບບ່າວແຈັບ ຖ້າຄຳນີ້ບ່າວແຈັບຂໍບອກເລີຍວ່າ ບ່າວແຈັບມາທຳງານຢູ່ປະເທດໄທ ບ່າວແຈັບບໍ່ໄດ້ມາເຄື່ອນໄຫວເລື່ອງການເມືອງ. ອັນນີ້ບ່າວແຈັບບອກຕອບຊັດເຈນນະ ບ່າວແຈັບມາທຳງານໃນປະເທດໄທນີ້ ມາເພິ່ງບຸນບາລະມີຄົນໄທນີ້ ບໍ່ໄດ້ມາເພື່ອເຄື່ອນໄຫວທາງດ້ານການເມືອງ ຫຼືວ່າມາອອກຈາກບ້ານມາເພື່ອເປັນສັດຕູຄົນໃນປະເທດ ຫຼືວ່າໄປລົບຫຼູ່ຄົນທີ່ຢູ່ໃນປະເທດ ໄປຢາມໝິ່ນ ໄປຢາມສັກສີຄົນໃນປະເທດ ບໍ່ແມ່ນ. ບ່າວແຈັບມາທຳງານ ມາຫາເງິນສົ່ງກັບບ້ານ ຊຶ່ງພີ່ນ້ອງຄົນໄທກໍຮູ້ດີ ເຂົ້າໃຈດີວ່າຄົນລາວນະຍາກຈົນເນາະ ມາທຳງານແລ້ວກໍສົ່ງໃຫ້ພໍ່ໃຫ້ແມ່ ແລ້ວກໍການປົກຄອງໃນບ້ານເມືອງເຮົາກໍຊິແຕກຕ່າງກັບປະເທດໄທເນາະ. ແຕ່ວ່າທີ່ສຸດແລ້ວ ສອງປະເທດນີ້ກໍມີຄວາມຮ່ວມມືລະຫວ່າງກັນເດ້ ບ່າວໂບ ບໍ່ແມ່ນເພິ່ນຊິມາກຽດຊັງກັນໄດ້ ບໍ່ແມ່ນເພິ່ນຊິວ່າສູ້ລົບປົບມືເໝືອນກັບປະເທດຂະເໝນ. ເພາະສະນັ້ນບ່າວແຈັບຕ້ອງການຮັກສາຈຸດນີ້ ແລະ ຂະຫຍາຍຈຸດນີ້ໃຫ້ມາກຂຶ້ນ ໃຫ້ຄວາມຮ່ວມມືຕົງນີ້ ໃຫ້ຄວາມຮັກແພງຕົງນີ້ ບໍ່ໄດ້ຕ້ອງການສ້າງຄວາມແຕກແຍກ ບ່າວໂບ ໃນມຸມຂອງບ່າວແຈັບນະ. ຄືກະຖ້ານ້ອງບໍ່ຂີ້ຂາດ ຫຼືວ່າອິນຟູຄົນດັງບໍ່ຂີ້ຂາດ ກະຊ່ອຍກະລຸນາໄປຢືນວິພາກວິຈານຕົງໜ້າ ສະຖານທູດ ສະຖານທູດລາວ ຫຼືວ່າທຳນຽບລັດຖະບານລາວ ໃຫ້ເຮົາເບິ່ງນຳແດ່ນະ ຖ້າມັນໄດ້ມັນດີ ຖ້າເພິ່ນຮັບຟັງ ເຮົາກໍຈະແລ່ນໄປນຳເນາະ. ອັນນີ້ກໍຖືວ່ານ້ອງ ຫຼືວ່າເພິ່ນເນາະ ມາຫາພັກພວກ ມາສ້າງສັດຕູ ຫຼືຈະແບບໃດ ເຮົາຍັງບໍ່ທັນເຂົ້າໃຈໃນອຸດົມການທີ່ຊັດເຈນ. ແມ່ນຄັບ. ຫຼືຕອນນີ້ອາດຈະມີຄົນອຸ້ມນະ ຫຼືຕອນນີ້ອາດຈະມີລາຍໄດ້ຈາກການເຮັດຄລິບວິດີໂອທີ່ວິພາກວິຈານນະ ເປັນເງິນ ຫຼືຢາກໄປໃສ່ເປົ້າໝາຍອັນໃດກັນແນ່ ເອົາອຸດົມການຂອງຕົວເອງນີ້ໃຫ້ຊັດເຈນກ່ອນ ກ່ອນທີ່ຈະມາຫາພັກພວກ. ຄັບ ເພາະສະນັ້ນ ການເວົ້າຫຍັງກໍແລ້ວແຕ່ເນາະ ກໍຄືມາບຽດມາແຊະຄົນທີ່ກໍອວຍຄືກັນເນາະ ສົມມຸດອວຍຄືກັນ ແຕ່ອວຍຄົນລະແບບນະ. ບ່າວແຈັບນີ້ອວຍ ແລ້ວກໍເປັນການຊື່ນຊົມນະ ບ່າວແຈັບບອກວ່າ ບ່າວແຈັບຊື່ນຊົມ ແລ້ວກໍຢາກສ້າງຄວາມສະໝານສາມັກຄີລະຫວ່າງຄົນສອງຊາດ ບໍ່ໄດ້ຕ້ອງການສ້າງຄວາມແຕກແຍກ ແລະ ບໍ່ໄດ້ຕ້ອງການວ່າອວຍຄົນໜຶ່ງແລ້ວໄປດ້ອຍຄ່າອີກຄົນໜຶ່ງ ເພື່ອອີກຄົນໜຶ່ງເຈັບປວດເສຍໃຈ. ແຕ່ວ່າໃນສິ່ງທີ່ນ້ອງທຳ ມັນມີຄວາມເປັນໄປໄດ້ແບບວ່າ ອວຍອີກປະເທດໜຶ່ງ ແລ້ວໄປດ້ອຍຄ່າອີກຊາດໜຶ່ງ ເພື່ອອີກຊາດໜຶ່ງຮູ້ຈັກເຈັບປວດເສຍໃຈ ແລ້ວກໍຂົມຂື່ນໃຈເນາະນະ. ບໍ່ໄດ້ເວົ້າຕາມຫຼັກຄວາມຈິງທັງໝົດ ແລ້ວບໍ່ໄດ້ມີການຖະໜອມນ້ຳໃຈໃດໆເລີຍ ເວົ້າແບບຮຸນແຮງ ແລ້ວກໍກະທົບຕໍ່ຄວາມຮູ້ສຶກ. ແນ່ນອນແຫຼະ ຄົນມັນມີຄວາມແຕກຕ່າງ ຄວາມຍາກຄວາມຈົນມັນກໍແຕກຕ່າງກັນຢູ່ແລ້ວໃນຈຸດໆນັ້ນເນາະ. ເພາະສະນັ້ນ ຖ້າຢາກໄດ້ດັ່ງໃຈ ຄິດວ່າຕົວເອງມີຄວາມສາມາດມາກພໍທີ່ຈະສ້າງໃຫ້ມັນດີ ກໍສະເໜີຕົວເລີຍວ່າຕົວເອງມີຄວາມສາມາດແບບໃດ ມີແຜນພັດທະນາຊາດແບບໃດ ໃນຄວາມສາມາດຈຸດໃດນະ ເພື່ອທີ່ຈະໃຫ້ຄົນອື່ນໄດ້ເຫັນໃນອຸດົມການໃນສິ່ງທີ່ຕົວເອງມີນະ. ບໍ່ແມ່ນວ່າອວຍແລ້ວກໍລອຍໆ ເພື່ອຈະໃຫ້ຄົນອື່ນວິພາກວິຈານນຳ ແລ້ວກໍດ່ານຳ ອັນນັ້ນຖືວ່າບໍ່ຮູ້. ຖ້າຄົນທີ່ແບບວ່າໄດ້ມີການສຶກສາແດ່ຈັກໜ່ອຍ ມັນກໍຕ້ອງບໍ່ຕາມເລີຍທີດຽວ ຕ້ອງຟັງກ່ອນ ຕ້ອງເຂົ້າໃຈໃນເຫດຜົນກ່ອນ ບ່າວໂບ. ຫຼືຊິເວົ້າແບບບໍ່ຮັບຟັງຄົນອື່ນ ເວົ້າແບບໃນມຸມມອງຂອງຕົວເອງ ເວົ້າແບບໃນຄວາມມີອະຄະຕິຂອງຕົວເອງ. ຄັບ. ຕອນນີ້ຮູ້ບໍ່ ບອກກັນເລີຍວ່ານະຮະ ຄຳເວົ້າຂອງນ້ອງນະ ມັນເຮັດໃຫ້ນະຮະ ອິນຟູທີ່ຢູ່ຝັ່ງລາວ ເຮົາຮັບຟັງເພິ່ນເດ້. ຄັບ. ເວລາເພິ່ນເວົ້າບອກວ່າພວກແຮງງານ ເຮົາກໍຮັບຟັງເພິ່ນເດ້. ຄັບ. ເພາະວ່າມັນເປັນຜົນກະທົບແລ້ວຕອນນີ້ນະ ກໍເລີຍຢາກບອກໃຫ້ນ້ອງໃຊ້ຄຳເວົ້ານະ ຮັກສານ້ຳໃຈເພື່ອນຮ່ວມຊາດນຳກັນແດ່. ບໍ່ໄດ້ບອກວ່າໃຫ້ນ້ອງເລີກນະ. ຄັບ. ແຕ່ໃຫ້ຮັກສານ້ຳໃຈພໍ່ແມ່ ຫຼືຄົນທີ່ເພິ່ນຢູ່ພູມລຳເນົາ ຢູ່ໃນບ້ານເກີດຂອງຕົວເອງ. ຢ່າງເຊັ່ນ ຄຳພູດທີ່ບອກວ່າ ປະເທດລາວເຄີຍໃຫ້ອີ່ຫຍັງຂ້ອຍແດ່. ອັນນີ້ຂໍຍົກຕົວຢ່າງເດີ ປະເທດລາວພັດທະນາອີ່ຫຍັງ? ພັດທະນາຂີ້ຂ້ອຍນີ້ນະ. ຄືວ່ານ້ຳມັນສ່ຳນີ້ກໍຈັດການບໍ່ໄດ້. ຄືຄຳນີ້ບ່າວແຈັບບອກເລີຍນະ ກໍຢາກໃຫ້ນ້ອງ ຖ້ານ້ອງເກັ່ງ ກໍຢາກໃຫ້ເປັນຄົນໄປຈັດການ ເພາະວ່າໃນເລື່ອງຂອງນ້ຳມັນນີ້ ປະເທດລາວບໍ່ໄດ້ມີບໍ່ເນາະ ບໍ່ໄດ້ມີບໍ່ ບໍ່ໄດ້ມີໂຮງກັ່ນ ຄືບໍ່ໄດ້ມີທຸກຢ່າງ ຄືເຮົານຳເຂົ້າ. ເພາະສະນັ້ນ ການເພິ່ງພາ ກໍດ້ວຍຂີດຄວາມສາມາດຂອງປະເທດ ດ້ວຍຂະໜາດເສດຖະກິດ ທຸກສິ່ງທຸກຢ່າງ ເຮົາຕ້ອງຍອມຮັບກ່ອນໃນຈຸດນີ້ ສຳລັບບ່າວແຈັບນະ. ແລະກໍອີກຢ່າງເນາະ ໃນສ່ວນຂອງນ້ອງນີ້ ທີ່ພະຍາຍາມວິພາກວິຈານ ແລະກໍບໍ່ແຄຄວາມຮູ້ສຶກອີກຄົນອີກຂອງປະເທດໜຶ່ງເນາະນະ ໂດຍທີ່ກໍລືມສຳນຶກບໍ່ວ່າ ທີ່ສຸດແລ້ວ ກ່ອນທີ່ເຮົາຊິເກີດໄດ້ໃຫຍ່ມານີ້ ເຮົາມາຈາກໃສ? ຕົ້ນກຳພື້ນເຮົາແທ້ໆມາຈາກໃສ? ເຮົາມາຈາກໃສ? ແລ້ວເຮົາລືມຕົງນັ້ນເລີຍ ຄິດວ່າທີ່ອື່ນດີກວ່າແລ້ວ ເຮົາຈະລືມເລີຍ. ແລ້ວວັນໜຶ່ງຖ້າເກີດເຈົ້າເຈີຈຸດທີ່ດີກວ່າອີກ ຈຸດນີ້ທີ່ເຈົ້າຢືນຕົງນີ້ ເຈົ້າຊິລືມບໍ່? ເຈົ້າຊິລືມບໍ່ ບ່າວໂບ ເທົ່ານັ້ນແຫຼະ. ຄືຢາກຈະຝາກໃຫ້ນ້ອງຄິດນະ ຄົນທີ່ເຂົາເກັ່ງຈິງ ເຂົາຕ້ອງຢູ່ໃຫ້ເປັນ ເຂົາຕ້ອງ ເຢັນໃຫ້ໄດ້. ຢູ່ໃຫ້ເປັນ ເຢັນໃຫ້ພໍ ເຢັນໃຫ້ພໍ ລໍໃຫ້ເປັນ ລໍໃຫ້ໄດ້ ຢູ່ໃຫ້ເປັນ ເຢັນໃຫ້ພໍ ລໍໃຫ້ໄດ້ນະ. ຖ້າເກີດເຈົ້າກໍຕ້ອງແບບຮູ້ຈັກແຫຼະ ຖ້າເຈົ້າມີແຜນງານຈິງ ກໍຢາກຖາມບ່າວໂບຄືກັນວ່າ ຕະຫຼອດໄລຍະເວລາເກືອບ 10 ປີທີ່ທຳຄອນເທັນນະ ເຮົາກໍຊື່ນຊົມໃນຄວາມພັດທະນາຂອງປະເທດໄທມານີ້ ມັນເຄີຍສ້າງຄວາມແຕກແຍກລະຫວ່າງກັນຢູ່ບໍ່? ແຕ່ວ່າໃນຂອງນ້ອງນີ້ ບ່າວແຈັບຄິດວ່າມັນເກີດແລ້ວ ຄວາມແຕກແຍກລອຍລາວບາງຢ່າງເກີດຂຶ້ນ ໃນອິນຟູລາວບາງຄົນທີ່ມາເວົ້ານີ້ ບາງຢ່າງບ່າວແຈັບກໍຕ້ອງເອົາມາຕອບເນາະ ເອົາມາແບບວ່າທີ່ເຂົາເຈົ້າຢູ່ປະເທດລາວນະ ບ່າວແຈັບກໍຕ້ອງຕອບດ້ວຍຄວາມທີ່ບໍ່ພໍໃຈເຂົານະ. ແຕ່ວ່າອີກມຸມໜຶ່ງ ຄົນທີ່ເວົ້າຄ່ອນຂ້າງທີ່ຈະບໍ່ຮັກສານ້ຳໃຈ ກໍເປັນຄົນທີ່ແຮງງານຄືກັນຂອງເຮົາເນາະ ຢ່າງເປັນຕົ້ນຂອງເນາະ ຢ່າງນ້ອງຄົນນີ້. ຄືຄລິບທີ່ເຮົາອອກມາເວົ້າສອງຄົນນີ້ ຄືເຮົາຢາກຈະສື່ເຖິງວ່າ ບໍ່ມີໃຜເກັ່ງກວ່າໃຜ. ແມ່ນ ແຕ່ສຸດທ້າຍມັນຄືການຮັກສານ້ຳໃຈຂອງກັນແລະກັນ. ຄັບ. ນະ ບໍ່ແມ່ນເວົ້າດ້ວຍອາລົມ ແລະ ບໍ່ແມ່ນເວົ້າດ້ວຍຄວາມທີ່ຈະເອົາຍອດວິວນະ. ໃນເມື່ອກ່ອນໜ້ານ້ອງບອກອອກມາຂໍໂທດນະ ຖັດມາອີກບໍ່ດົນ ນ້ອງກັບມີອຸດົມການແບບໃໝ່. ແບບໃໝ່. ນ້ອງມີຜູ້ອຸ້ມຊູ ນ້ອງມີຜູ້ທີ່ຈະພາໄປໝ່ອງໃດໝ່ອງໜຶ່ງນະ ເພື່ອໄປຫາຜົນປະໂຫຍດ ແລະ ລາຍໄດ້. ອັນນີ້ຮູ້ໆກັນຢູ່ແລ້ວ. ຄັບ. ເນາະ ບ່າວແຈັບເນາະ. ແມ່ນຄັບ. ບໍ່ຈຳເປັນຈະຕ້ອງມາແກ້ງ ແລະ ເສແສງ. ຄຳເວົ້າບອກວ່າ ຂອງນ້ອງທີ່ເວົ້າບອກວ່າ ນ້ອງມີຜູ້ຢູ່ເບື້ອງຫຼັງບໍ່? ນ້ອງຜັດມາຖາມຄືນວ່າ ຄົນທີ່ອອກມາທົວລົງນະ ມີລັດຖະບານຢູ່ເບື້ອງຫຼັງບໍ່ນະ? ຖ້າບໍ່ມີ ນ້ອງກໍບໍ່ມີຄືກັນ. ຄຳຖາມມັນຄົນລະປະເດັນກັນເດີນ້ອງເດີ. ຕອນນີ້ນ້ອງຈະສ້າງວາທະກຳເພື່ອໃຫ້ນ້ອງໄດ້ມີສິ່ງທີ່ນ້ອງຄິດວ່ານ້ອງມີຜູ້ທີ່ມາຕອບໂຕ້ ແລະ ຜູ້ທີ່ໝາຍຫົວ ເພື່ອໃຫ້ນ້ອງຈະມີເປົ້າໝາຍໄປນະ ອີກປະເທດໜຶ່ງ. ຄັບ ກໍຄືພະຍາຍາມໃຫ້ປະເດັນມັນແຮງຂຶ້ນ ແຮງຂຶ້ນ ເພື່ອທີ່ຈະໃຫ້ຕົວເອງໄດ້ເດີນທາງໃນຈຸດເປົ້າໝາຍທີ່ຕົວເອງຢາກໄປເຖິງ ເປົ້າໝາຍທີ່ຕົວເອງຄິດໄວ້. ຖ້າຄິດວ່າຕົວເອງໄປເນາະ ກໍຕ້ອງເອົາພໍ່ເອົາແມ່ໄປນຳເດີນະ. ຖ້າຄິດວ່າຕົວເອງຫ່ວງເນາະ ຫຼືວ່າໄປລອດແລ້ວ ຢ່າລືມພໍ່ກັບແມ່ນະ ເອົາໃຫ້ໄດ້ ໄປໃຫ້ເຖິງເນາະ. ຂໍອວຍພອນໃຫ້ນ້ອງໄປໃຫ້ໄດ້ເດີ ຢ່າສະດຸດກາງທາງກໍແລ້ວກັນນະ. ເສັ້ນທາງທີ່ມັນໄປເນາະ ຂະໜາດພະພຸດທະເຈົ້າເພິ່ນຍັງຢຽບໜາມເດ້ ບ່າວແຈັບ. ແມ່ນຄັບ ບ່າວໂບ. ມັນບໍ່ໄດ້ງ່າຍ. ເພາະສະນັ້ນທຸກສິ່ງທຸກຢ່າງມັນກໍບໍ່ໄດ້ງ່າຍປານນັ້ນ. ຄືທີ່ສຸດແລ້ວຄົນເຮົານີ້ ຖ້າບໍ່ກະຕັນຍູຮູ້ຄຸນ ຄຸນຈະເກັ່ງສ່ຳໃດກໍແລ້ວແຕ່ເນາະ ຄຸນສາມາດຈົມໄດ້ຄືກັນ. ເພາະສະນັ້ນປະເທດໄທ ຄົນໄທສອນສະເໝີສິ່ງນີ້ ເມື່ອການກະຕັນຍູຮູ້ຄຸນເຈົ້າເລີ່ມຈາກໃສ? ເລີ່ມຈາກບິດາມານດາຄົນແລກ ທີ່ເປັນພະອໍລະຫັນປະຈຳບ້ານ. ເພາະສະນັ້ນສິ່ງນີ້ສຳຄັນທີ່ສຸດຄັບ ຄົນໄທເພິ່ນບອກສອນສະເໝີເລື່ອງນີ້ຄັບ ບ່າວໂບ. ເຮົາກໍບໍ່ໄດ້ມັກຫຼອກວ່າ ບໍ່ວ່າຊິເປັນຈີນ ຫວຽດນາມ ໃຜກໍແລ້ວແຕ່ ມາຂົ່ມເຫງບ້ານເຮົາ ເຮົາບໍ່ໄດ້ມັກ. ໂອ້ ບໍ່ໄດ້ມັກ. ບໍ່ໄດ້ມັກແນ່ນອນນະ ບໍ່ໄດ້ມັກ. ແຕ່ສຸດທ້າຍແລ້ວ ມັນເປັນການບໍລິຫານນະ ຄ່ອຍເປັນຄ່ອຍໄປ. ເຊື່ອໄດ້ວ່າໜ່ວຍງານບ້ານເຮົາມັນເຂົ້າບໍ່ເຖິງ. ຄັບ. ຢາກໃຫ້ເຂົ້າໃຈເນາະ ຄົນທີ່ມີສະຕິປັນຍາຄືນ້ອງ ຢາກໃຫ້ເຂົ້າໃຈ. ຖ້ານ້ອງເກັ່ງຈິງ ນ້ອງເກັ່ງຈິງ ເຮົາຈະນັບຖືນ້ອງ ໄມ່ໃຊ່ນ້ອງຈະມາວິພາກວິຈານເອົາມັນແບບນີ້ເນາະ ບ່າວແຈັບເນາະ. ຄັບ. ຝາກໄວ້ສ່ຳນັ້ນກໍແລ້ວກັນເນາະ. ຄັບຜົມ. ຂໍໃຫ້ນ້ອງໂຊກດີ. ຄັບ. ສຳບາຍດີ. ສຳບາຍດີຄັບຜົມ.